2023ဖျီမုၢ်ဒံး မုၢ်ကနုာ်ယီၤ ပစစၢ်ဃံဆလါအနိၣ်ဖၢ စုမၢ်ဒၢလီၤဖဲန့ၣ်ဘၣ်နသ့ၣ် ပထံၣ်ပှဲၤဖျိဆူကစုမွဲဝ့ၢ် လၢအံၤဝဲဒၣ် ပအိၣ်ဆူအဂၤကစဲးကခံပူၤနီၣ်လီၤ. လၢဖျိဖျိအိၣ်အီၣ်ထးဝဲလၢရှၢဖၢနီၣ် ပအိၣ်ဒဲးဖျိဆူသ့ၣ်နီၣ် မွဲဝ့ၢ်ထၢဖှိၣ်ဝဲဒဲး စိကီၢ်အီၣ်ကၠၢ်စၢၣ်စၢၣ်လီၤစွၣ်ဘိ ပအိၣ်ဆူပူၤသ့ၣ်နီၣ်လၢဖျိဖျိအိၣ်ပဆါကိၣ်လၢ ပမၤစဲးဖိကနၢနၢကိၣ်ဒဲးဝ့ၢ်လၢ ဖျိလၢအီၣ်ခိၣ်လီခိၣ်နီၣ်လီၤ. ပအိၣ်ဆူသ့ၣ်နီၣ် မွဲလၢစုထဲလၢ ပဖျိဆူအကၠီ လုၢ်ကိၣ်သ့ၣ် ဘာသာဗေဒပညာရှင်လဖၣ် နဲထးဝဲဒၣ်နီၣ်လီၤ. ပထံၣ်ပှဲၤဖျိဆူပအိၣ်သ့ၣ်နီၣ် အီၣ်လၢ သၣ်စုခၣ်ဒီး လံထိကကဲဂီၤ ညောင်ရွှေ မုၢ်ထၢၣ်ကကဲဂီၤဒဲး တောင်ကြီး ထၢၣ်ထောင်စု ပင်လုံ ကလီအနၢ် ခိၣ်လီဒဲခိၣ် လၢကျဲလဖၣ်နီၣ်လီၤ. လၢကဒံးဘၣ်အီၣ်ဒဲးလၢ ပကိခိၣ်လီ သထုံ ဖးအၣ်ဒဲး သးမညၣ် လၢကျဲလဖၣ်နီၣ်လီၤ. ပအိၣ်ဆူသ့ၣ်နီၣ် မွဲစုလၢ အယိယၢၣ်နၢ် ဗုဒ္ဓစဘိၣ်စဘါသ့ၣ်နီၣ်လီၤ. နံၣ် 1860 Francis Mason ထုးထၢၣ်ထါနီၣ် စၢၤလၢပအိၣ်ဆူသ့ၣ်နီၣ် အမ့ၢ်ပာ်လၢ်အနၢ်ဖုၣ်ပျၢ် အမ့ၢ်သးအံၤဒဲး အဂၢၢ်ဖုၣ်နီၣ်လီၤ. ပခွါလဖၣ်နီၣ် သိၣ်ကီသၣ်အပလိာ်အလၢ်ရှးဒဲး ဖျၢၣ်ခၢၣ်အလွံၢ်အလၢ်နီၣ်လီၤ. ပမုၢ်သ့ၣ်လဖၣ်နီၣ်စ့ၢ် မၤဃီဒၣ်ပခွါသ့ၣ် ပလိာ်အလၢ်ရှးဒဲး ဖၢကၠၣ်ခိၣ်ဖဲသ့ၣ်နီၣ်လီၤ. ဒဲကၠၣ်နၢ်ဒဲသ့ၣ်ဒဲးနီၣ်လီၤ. လုၢ်စချဲနီၣ်ဘိ မွဲလၢဂၤနၢ်လၢ ဖျိဆူအကၠီ အၣ်ဃးသ့ၣ်ယၤထၢၣ်ဝဲဒၣ်နီၣ်လီၤ. နံၣ် 1911 J. George Scott အစထုးထၢၣ်နီၣ် ပအိၣ်ဖျိဆူအစုလဖၣ်နီၣ် အီၣ်လၢ သၣ်ထံခၣ် Cambodia ထံခၣ်ဒဲး မဲခေါင်ဘံအဖၣ်လၢ်ကကဲဂီၤနီၣ်လီၤ. ထီၣ်ပှဲၤထံသီဖျီမုၢ်ဒံး ယဲဒိၣ်လီၤဖဲန့ၣ်ဘၣ်နသ့ၣ် လၢအံၤဝဲဒၣ် ပထံၣ်ပှဲၤဖျိဆူကစုမွဲဝ့ၢ် ပအိၣ်ဖျိဆူအဂၤနီၣ် မွဲဒၣ်ထၢယဲလီၤန့ၣ် လၢခဲအံၤမုၢ်နွံမး ပကဒၣ်ဃီထဲလိာ်သးလၢ စၢဃံဆလါအနိၣ်လၢခဲအံၤ video လဖၣ်န့ၣ် စခိၣ်စတၢ်.